ཡ་ཇུ་ཏེ་ནེ་ཡང་ང་དང་གོ་མ་སྐྱབས་འགྲོ་དེ་གོ་མ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན། ཏེ་ནེ་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་སྐྱབས་ཡུལ་དུ་གོ་མ་མཛད་དེ། ཏེ་ནེ་བདག་དང་མཐའ་ཡས་པའི་སེམས་ཅན་ཐམས་ཅད་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཚུག་པ་ཏེ་ནེ་སྐྱབས་ཡུལ་ཁྱེད་རྣམ་པས་སྐྱབས་པ་མཛོད་ཅིག་བསམ་སྟེ་སྐྱབས་འགྲོ་གོ་མ་མཛད། ཏེ་ནེ་སེམས་བསྐྱེད་ལ། བདག་གིས་དགེ་སྦྱོར་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན། ཏེ་ནེ་ད་བདག་གིས་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡིན་ན་ཡང་ཏེ་གུན་ཏེ་ནེ་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམ་པ་ལྟ་བུའི་སྒོ་ནེ་སེམས་བསྐྱེད་ལ་མཛད། བྱང་ཕྱོགས་མུན་པའི་སྨག་རུམ་ན། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། རྗེ་བཙུན་མི་ལ་རས་པ་ཁོང་ངི་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཏེ་ནེ་ཅིག་བྱིན་རླབས་ཀུན་བདག་དང་མཐའ་ཡས་པའི་སེམས་ཅན་ཐམས་ཅད་ལ་ཐོབ་པར་ཤོག་ཅིག་བསམ་སྟེ་རྗེ་བཙུན་མི་ལ་གསོལ་བ་ཞིག་བཏབ་པ་མཛད། ཡ་ཇུ་ཏེ་ནེ་ད་ང་དང་སྐྱབས་མགུར་རི་སྐོར་ཏེ་ང་དང་ཞུས་ཏེ་ནོག། ད་སྐྱབས་མགུར་རི་སྐོར་ཏེ་ཅི་དང་གལ་ཆེན་མོ་ཙོགས་ནོག། གལ་ཆེན་མོ་ཟེར་ཅེས་མ་ད་རྗེ་བཙུན་མི་ལ་རས་པ་ཏེ་ནང་ལ་རྫུ་འཕྲུལ་མང་པོ་ཞིག་སྟན་ན་མཛད་དེ་རས་ཆུང་པ་ཁོང་དད་པ་ལོག་པ་སང་དད་པ་སྐྱེ་ཅེས་སི་ཕི་ཡ་རྫུ་འཕྲུལ་མང་པོ་སྟན་ན་མཛད་དེ་ཡག་པ་ཏེ་སི་སྐོར་ད་ང་དང་ཞུས་ཏེ་ནོག། ཏེ་ནེ་ད་དེ་རིང་ང་དང་ལན་སྒོམ་རས་པའི་སྐོར་ཏེ་ཞུ་ཅེས་ཟེར་ནོག་ཡ་ལེ། ཏེ་ནེ་རྗེ་བཙུན་མི་ལ་རས་པ་ཁོང་དང་ཏེ་ནེ་ཁོང་གི་ཐུགས་སྲས་རས་ཆུང་པ། ད་ཅི་ཟེར་གི་རས་ཆུང་པ་ཁོང་ད་རྒྱ་གར་ནེ་འཁོར་ཏེ་སྐྱོད་པ་སང་ཏེ་ནེ་གྲ་མ་པོ་ཐོ་ཟེར་ས་ཏེ་ཁ་ཏེ་ནེ་ད་སྦྱིན་བདག་ཡིན་འགྲོ། རྗེ་བཙུན་མི་ལ་རས་པའི་སློབ་མ་ཡིན་འགྲོ། ཏེ་ཕལ་ཆེ་བ་ཞིག་ཏེ་ནེ་ཏེ་ཁ་འདུས་ཏེ་ཡོད་ཚུག་པ། ཏེ་ནེ་ཏེ་ཟེར་ད་ཏེ་ཚོགས་གྲལ་ལ་ད་ཚང་མ་འཛོམས་ཏེ་ཡོད་ས། ཏེ་ནེ་ད་མཉམ་མེད་སྒམ་པོ་པ་ང་དང་ད་བཀའ་བརྒྱུད་ཀུན་གྱི་གཙུག་རྒྱན་སྒམ་པོ་པ་ཟེར་ད་ང་དང་བཀའ་བརྒྱུད་པའི་ཆུ་མགོ་ཙོགས་སེ་སྒམ་པོ་པ་ཐུག་སྟེ་ནོག་པ། ཏེ་སོང་པ་སང་ཁོང་ད་སྐྱོད་ཅེས་འདུག་ཟེར་ཏེ་ཁོང་རྗེ་བཙུན་མི་ལ་རས་པའི་ཏེ་ནེ་ལུང་བསྟན་ནི་མགུར་ཞིག་གསུངས་ཀྱག་ད་ཏེ་ཟ་ནེ། ཏེ་ནེ་ཏེའི་སྟིང་ནེ་ཏེ་ནེ་ད་ཆུ་བར་ཟེར་ས་ད་རྗེ་བཙུན་མི་ལ་རས་པ་ཡང་ད་ས་ཅིག་གི་ནང་བཞུགས་ས་ཅིག་ཆུ་བར་ཟེར་ས་ད་ཏེ་གུན་ནེ་ཏེ་ནེ་སྦྱིན་བདག་གུན་ནེ་གདན་འདྲེན་ཞུས་ཏེ་ཏེ་ནེ་ཏེ་ཀ་ད་བཞུགས་ཏེ་ཡོད་ས་ནེ་དྭགས་པོ་ཕྱོགས་ནེ་ཡིན་ཀ་ནེ་ད་དྭགས་པོ་ཟེར་ན་ཅི་དང་ས་སྐྱ་ཏེ་མིང་ཅིག་ཡིན་ཀྱག། ད་དྭགས་པོ་རིན་པོ་ཆེའང་ས་སྐྱ་ཏེ་ན་ནེ་ཡིན་ཀྱག། དྭགས་པོ་ཟེར་ས་ཏེ་ནེ། འོ་ད་ཏེའི་ཕྱོགས་ནེ་ཏེ་ནེ་ཡང་ད་རིགས་དང་རུས་ཟེར་དང་ཅི་མ་ན་རུས་ལན་ཟེར་ཏེ་ད་ཏེ་ཟུག་ཡིན་ཁན་ཅིག། ཏེ་ནེ་སྒོམ་ཆེན་པ་ཞིག་འོ་ཚུག་པ་རུས་ལན་ཡིན་ཁན་ནི་སྒོམ་ཆེན་པ་ཞིག། ཏེ་ནེ་རྗེ་བཙུན་མི་ལ་རས་པས་ད་ཅིག་སྐད་གྲགས་ཆེན་མོ་སོང་སྟེ་ད་ཏེ་ཕྱོགས་པ་སྙན་པའི་ཁྱབ་སྟེ་ཚུག་པ་ཏེ་སོང་པ་སང་ཏེ་ཟེར་ཡིད་དབང་འཕྲོག་སྟེ་ཏེ་ད་རྗེ་བཙུན་མི་ལ་རས་པ་ཞིག་མཇལ་ལ་ཆ་དགོས་ཤེས་འདུག་བསམ་སྟེ་ཏེ་ནེ་ཞལ་མཇལ་ལ་ཡོངས་ཀྱག། ཡོངས་པ་སང་ཏེ་ནེ་རྗེ་བཙུན་མི་ལ་རས་པ་མཇལ་ཏེ་ཏེ་ནེ་ཞལ་མཐོང་མ་ཐག་ཏུ་ཏེ་ནེ་ཁོ་བདེ་གསལ་མི་རྟོག་པའི་ཏེ་ནེ་ཏིང་ངེ་འཛིན་བཟང་པོ་སྐྱེས་པ་སང་ཏེ་ནེ་མཆོག་ཏུ་དད་པ་ཏེ་ཟུག་ཞིག་སྐྱེས་ཀྱག། འོ་ཏེ་ཙོགས་སེ་ད་དད་པ་རང་རེ་སྐྱེས་པ་སང་ཏེ་ནེ་ད་རྗེ་བཙུན་མི་ལ་ཞུས་ཀྱག། ང་ཏེ་ནེ་དྭགས་པོ་ཕྱོགས་ནེ་ཡོངས་ཁན་ནི་ཏེ་ནེ་སྒོམ་ཆེན་པ་ཞིག་ཡིན། ཏེ་ནེ་ད་སྔར་ཡིན་ན་ངས་སྔོན་ལ་ཏེ་ནེ་བླ་མ་མང་པོ་བཙལ་ནེ་ཏེ་ནེ་ཏེའང་བླ་མ་རྫོགས་ཆེན་ནི་བླ་མ་ཁོང་བཙལ་ནེ་ཏེ་ནེ་ཁྲིད་མང་པོ་ཞུས་པའི་ནང་ལ་ཞུས་ཏེ་ཏེ་ནེ་སོ་སོར་རྟོག་པའི་ཤེས་རབ་ཡིན་ད། རྟོག་དཔྱོད་བཏང་སྟེ་ཅིག་བརྟག་དཔྱད་ལ་སོགས་པ་ཏེ་ཚོ་བཏང་སྟེ་སྒོམ་ཁན་ཙོགས་ཤིག་ཏེ་ཟུག་ཞིག་ཡང་ཅོས་པིན། ཏེ་ན་ཙོགས་ལ་ཏེ་ནེ་རོ་སྙོམས་ཡང་ཅོ་མྱོང་ཡོད། ད་ཏེ་གུན་ཅིག་གོ་བ་ཙམ་ཞིག་མ་གཏོགས་པ་གི་ཅིག་ང་རང་བློ་ཁེལ་ཅེས་སི་ཏེ་ཚོ་ཉམས་མྱོང་ཞིག་ད་སོ་སོ་བ་མ་སྐྱེས། ད་བླ་མ་ཉེ་རང་ཡང་ཏེ་ནེ་སྙན་པ་ཚོར་ཏེ་ཏེ་ང་ཡི་ཀ་ཆོས་ཞུ་ཡ་ཡོངས་ཏེ་ཡིན། ཏེ་སོང་པ་སང་བླ་མ་ཉེ་རང་ཆོས་ཤིག་སལ་ཅེས་ཐུགས་རྗེ་མཛད་ཟེར་ཏེ་ ཞུ་བ་ཕུལ་བ་སང་དེ་ནི་རྗེ་བཙུན་མི་ལ་རས་པས་གསུངས་ཀྱག། ད་ཁྱོད་རང་སྔོན་ལ་དེ་ནི་ཆོས་ཞུས་མཁན་འོན་ཟུག་ཞིག་བྱུང་ས་གསུངས་ཏེ་དེ་ནི་མགུར་ཞིག་གསུངས་ཀྱག། བླ་མ་དམ་པའི་གདམས་ངག་དེ། ཁ་ཚིག་རྐྱང་བོར་མ་ཤོར་རམ། སོ་སོར་རྟོག་པའི་ཡེ་ཤེས་དེ། གཉིས་འཛིན་ཕྱོགས་སུ་མ་ཤོར་རམ། རྟོགས་པར་བྱ་བའི་ལྟ་བ་དེ། གཟུང་འཛིན་དགྲ་ཡིས་མ་ཁྱེར་རམ། དམིགས་མེད་བསམ་གཏན་སྒོམ་པ་དེ། མཚན་མའི་འཕྲང་ལ་མ་འདུག་སམ། རོ་སྙོམས་བྱེད་པའི་སྤྱོད་པ་དེ། ཐེ་ཚོམ་ཡན་པར་མ་ཤོར་རམ། མྱ་ངན་འདས་པའི་འབྲས་བུ་དེ། གཞན་ནས་ཐོབ་ཏུ་མ་རེའམ། རྒྱུ་དང་མ་འབྲེལ་ཉམས་མྱོང་དེ། ཀོ་མོག་ཆབ་ལྟར་མ་ལྟེངས་སམ། སེམས་ཉིད་གཉུག་མ་སྟོང་པ་དེ། སྒྲོ་སྐུར་གཉིས་ཀྱིས་མ་བསླད་དམ། རི་ཁྲོད་འགྲིམ་པའི་རྣལ་འབྱོར་ཀུན། ངོ་སྲུང་བདུད་ཀྱིས་མ་ཁྱེར་རམ། དེས་ན་མ་རིག་འཁྲུལ་འཁོར་འདི། རྫ་མཁན་འཁོར་ལོ་བཞིན་དུ་འཁོར། གསུངས་ཏེ། འོ་ད་དེ་ཚོ་ཞིག་བྱུང་ས་གསུངས་པ་སང་དེ་ནི་ཁོ་ཡང་འོ་ད་ངས་སྔར་ལ་ཆོས་ཞུ་མཁན་རྗེ་བཙུན་མི་ལ་རས་པས་ཉེ་རང་ཡང་གསུངས་མཁན་ནང་བཞིན་ཞིག་བྱུང་། ད་དེ་ཙོགས་མ་ཡིན་མཁན་ནི་དེ་ནི་ཅིག་ང་དབང་དང་གདམས་ངག་ཞིག་གསན་ན་མཛད་ཟེར་ཏེ། ཞུས་པ་སང་དེ་ནི་ཞུ་མཁན་ནང་བཞིན་ལ་དེ་ནི་རྗེ་བཙུན་མི་ལ་རས་པས་དབང་དང་གདམས་ངག་ཀུན་སལ་ཏེ་སྒོམ་དུ་བཅུག་ཀྱག། སྒོམ་བཅུག་པ་སང་དེ་ནི་ཡིན་ན་ཡང་ད་སྔར་རེ་ཁོ་བག་ཆགས་མཐུག་པོ་སོང་པ་སང་དེ་ནི་མཚན་བཅས་སི་དགེ་སྦྱོར་མ་ཡིན་བློས་བཏང་མ་ཐུབ་པ། ད་ཅིག་གྲོང་པ་ཞིག་ཡང་ལོག་ཏུ་ཆ་དགོས་ཤེས་མ་ནི་རི་ཁྲོད་དུ་ད་ཐུབ་ཅེས་མི་རག། གྲོང་ཡུལ་ཞིག་ཡང་ཆ་དགོས་ཤེས་རག་བསམ་སྟེ་དེ་ཚོ་གི་བསམ་ཡིན་ཅིག་ཡོད་ཚོགས། དེ་བོ་ད་རྗེ་བཙུན་མི་ལ་རས་པས་དགོངས་སོང་ཀྱག་མངོན་ཤེས་སི། རྗེ་བཙུན་མི་ལ་རས་པས་མངོན་ཤེས་སི་དགོངས་པ་སང་དེ་ནི་ཞག་ཞིག་ད་རྗེ་བཙུན་མི་ལ་རས་པའི་སྐུ་མདུན་ལ་དག་ས་ལན་སྒོམ་རས་པ་ཁོང་རྟོགས་པ་འབུལ་ལ་སླེབས་ས་ཞིག་ནས་དེ་ནི་རྗེ་བཙུན་མི་ལ་རས་པས་གསུངས་ཀྱག། ལན་སྒོམ་ཁྱོད་རང་དེ་ནི་མཚན་མའི་དགེ་སྦྱོར་དང་དེ་ན་ཚོགས་ལ་ད་གྲོང་ཡུལ་ལ་ཆེན་བསམ་མཁན་དེ་ཚོ་གི་བསམ་བློ་རྩ་བ་རྩོད་པའི་དེ་ཀུན་སྤངས་ཏེ་དེ་ནི་རྩེ་གཅིག་བློ་རྩེ་གཅིག་ཏུ་དྲིལ་ཏེ་དེ་ནི་མ་བསྒོམས་ན་དེ་ནི་ཁམས་གསུམ་འཁོར་བ་དེ་ནི་ང་དང་ལུས་ཤེས་སི་ཉེན་ཁ་ཡོད་ཀྱག། དེ་སོང་པ་སང་ཁྱོད་རང་གཟབ་གཟབ་བྱོས་ག་དར་བྱོས་གསུངས་ཏེ་ཡང་མགུར་ཞིག་གསུངས་མཛད་ཀྱག། དམ་པའི་བརྒྱུད་པ་འཛིན་པ་ན། འཁྲུལ་བ་དབྱིངས་སུ་དག་པ་དང་། བྱ་བ་དུས་སུ་ཐོངས་པ་དང་། འདི་དག་ལྡན་ན་རྣལ་འབྱོར་ཡིན། ཕྱག་རྒྱ་ཆེན་པོ་བསྒོམ་པ་ལ། མཚན་མའི་སེམས་འཛིན་དགོས་རྒྱུ་མེད། སྤྲོས་བྲལ་ནང་ན་ཤར་བ་ལ། རྟོག་དཔྱོད་འདས་པ་ཅི་ཞིག་བྱ། རྣལ་འབྱོར་གྲོང་ན་འཁྱམས་པ་ཀུན། གཉེན་དང་གྲོགས་ཀྱི་ངོས་འཛིན་གྱིས། སྤྱོད་པ་ཚུལ་འཆོས་ཐོ་ཅོ་བྱེད། རིག་སྟོང་དབྱེར་མེད་ལྐོག་ཏུ་ལུས། རྣམ་རྟོག་སྤོང་ན་ཉོན་རེ་མོངས། འཆི་ཁར་འགྱོད་དེ་མི་འཆིའམ། མི་རྟག་འཆི་བ་དྲན་པ་ཡིས། ཉོན་མོངས་དགྲ་ལ་གཞི་བཟུང་གྱིས། འགྲོ་དྲུག་གཡང་ལ་ལྟུང་ཉེན་གདའ། རྟག་ཏུ་རི་ཁྲོད་འགྲིམ་བཞིན་དུ། སེམས་ལ་ཅེ་རེ་མ་བལྟས་ན། ལུང་མ་བསྟན་དུ་ལུས་ཉེན་གདའ། དད་ཅིང་གུས་པ་ཆེན་པོ་ཡིས། རྗེ་ལ་གསོལ་བ་མ་བཏབ་ན། ཉམས་ཀྱི་སྣང་བ་འགྲིབ་ཉེན་གདའ། འབད་རྩོལ་བརྩོན་འགྲུས་དྲག་པོ་ཡིས། ཟབ་མོའི་ཐབས་ལམ་མ་བསྒོམས་ན། ཉོན་མོངས་དགྲ་བོ་རྒྱལ་ཉེན་གདའ། རྟག་ཏུ་རི་ཁྲོད་དགོན་པ་འགྲིམ། ཡོན་ཏན་ངེས་པར་སྐྱེས་ཏེ་མཆི། གསུངས་ཀྱག། ད་དེ་ཚོ་གསུངས་པ་སང་དེ་ནི་ཁོ་རང་མཚང་ང་ཕོག་སྟེ། ད་མཚང་ང་ཕོག་སྟེ་ཟེར་ན་ཁོ་རང་དེ་སྐྱོན་དེ་ཡོད་ཀྱག་པ། གྲོང་བ་ཆེན་བསམ་མཁན་ནི་སྐྱོན་དང་། དེ་ད་ཁོ་རང་མཚན་མའི་དགེ་སྦྱོར་འོང་དེ་ཚོ་གི་ཆོས་ཅན་སྐྱོན་དེ་ཡོད་པ་སང་ཁོ་རང་སྐྱོན་ཡོད་མཁན་པོ་ཕོག་སྟེ། ད་རྗེ་བཙུན་ཁོ་རང་ཐུགས་བདེན་པ་འདུག་བསམ་སྟེ་དེ་ནི་ཁོ་རང་གཅིག་པུ་རི་ཁྲོད་ལ་ཡེངས་མེད་དུ་བརྩོན་འགྲུས་དྲག་པོ་བཅོས་ཏེ་བསྒོམས་པ་སང་དེ་ནི་རྟོགས་པ་ཁྱད་པར་ཅན་སྐྱེས་ཀྱག། དེ་ནི་རྗེ་བཙུན་མི་ལ་རས་པ་ཁོང་སྐུ་མདུན་ལ་ཡང་རྟོགས་པ་ཕུལ་ལ་སོང་སྟེ་དེ་ནི་རྟོགས་པ་ཕུལ་བ་སང་རྗེ་བཙུན་མི་ལ་རས་པ་ཁོང་ཡང་ཐུགས་མཉེས་ཏེ། འོ་ད་མ་རྒྱལ་ལ་སོང་འདུག། ད་དུང་ཡང་དེ་ནི་ཁྱོད་རང་སྤང་བླང་འུན། ད་སྤང་བླང་ཨི་འུན་དེ་ནི་སྲང་800 ཚུགས་པ་དགོས་ས་ནོག། དེ་སོང་པ་སང་ཁྱོད་རང་ཤེས་བཅུག་གསུངས་ཏེ་ཡང་མགུར་ཞིག་གསུངས་པ་མཛད་ཀྱག། བུ་དང་ཆུང་མ་ངོ་སྲུང་གསུམ། དེ་གསུམ་རྣལ་འབྱོར་གྱི་འཆིང་བ་ཡིན། ཆོས་མཛད་རྣམས་ཀྱིས་སྤང་འཚལ་ལོ། རྫས་དང་ལོངས་སྤྱོད་ཁེངས་དྲེགས་ཀུན། ཁེངས་དྲེགས་ཀུན། རྫས་དང་ལོངས་སྤྱོད་ཁེངས་དྲེགས་གསུམ། དེ་གསུམ་རྣལ་འབྱོར་གྱི་བར་ཆད་ཡིན། ཆོས་མཛད་རྣམས་ཀྱིས་སྤང་འཚལ་ལོ། གཉེན་དང་ཡོན་བདག་སློབ་མ་གསུམ། དེ་གསུམ་རྣལ་འབྱོར་གྱི་བཤོལ་འདེབས་ཡིན། ཆོས་མཛད་རྣམས་ཀྱིས་སྤང་འཚལ་ལོ། ཆང་དང་ངལ་དུབ་གཉིད་དང་གསུམ། དེ་གསུམ་རྣལ་འབྱོར་གྱི་ཆོམ་པོ་ཡིན། ཆོས་མཛད་རྣམས་ཀྱིས་སྤང་འཚལ་ལོ། གཏམ་དང་གད་མོ་ལྟད་མོ་གསུམ། དེ་གསུམ་རྣལ་འབྱོར་གྱི་གཡེང་བ་ཡིན། ཆོས་མཛད་རྣམས་ཀྱིས་སྤང་འཚལ་ལོ། བླ་མ་དང་གདམས་ངག་དད་པ་གསུམ། དེ་གསུམ་རྣལ་འབྱོར་གྱི་གཞི་རྟེན་ཡིན། ཆོས་མཛད་རྣམས་ཀྱིས་སྒྲུབ་འཚལ་ལོ། འོ་ འོ་ད་སྤང་བྱའི་གཅིག་དང་བསྒྲུབ་བྱའི་གཅིག་གཉིས་འདུག་ཨ། ད་ཡིན་འདུག་ལ་སྒྲུབ་ཚར་ལོ་གསུངས་འདུག་ཨ། དབེན་གནས་གྲོགས་མཆོག་འཚོ་བ་གསུམ། དེ་གསུམ་རྣལ་འབྱོར་གྱི་འཁར་བ་ཡིན། ཆོས་མཛད་རྣམས་ཀྱིས་སྒྲུབ་ཚར་ལོ། མ་ཡེངས་མི་རྟོག་བདེ་བ་གསུམ། དེ་གསུམ་རྣལ་འབྱོར་གྱི་གཏན་གྲོགས་ཡིན། ཆོས་མཛད་རྣམས་ཀྱིས་སྒྲུབ་ཚར་ལོ། ལྷུག་པ་ཤུགས་འབྱུང་རང་བྱུང་གསུམ། དེ་གསུམ་རྣལ་འབྱོར་གྱི་འཁྱེར་སོ་ཡིན། ཆོས་མཛད་རྣམས་ཀྱིས་སྒྲུབ་ཚར་ལོ། ཆགས་མེད་སྡང་མེད་མངོན་ཤེས་གསུམ། དེ་གསུམ་རྣལ་འབྱོར་གྱི་ལམ་རྟགས་ཡིན། ཆོས་མཛད་རྣམས་ཀྱིས་སྒྲུབ་ཚར་ལོ་གསུངས་ཀྱང་། གསུངས་པ་སང་དེ་ནི་ལམ་སྒོམ་ཡིན། ལམ་སྒོམ་རས་པའི་ཞུས་ཀྱང་། ད་རྗེ་བཙུན་མི་ལ་རས་པའི་ཉེ་རང་བཀའ་དྲིན་ལ་བརྟེན་ཏེ་ད་སྤང་བྱ་དེ་ཀུན་ད་ངས་སྤང་ཚར་ཏེ་མེད། ད་དེ་སྤང་བྱ་དེ་ཀུན་སྤང་ང་ཅིག་དེ་ནི་བསྒྲུབ་བྱ་དེ་ཀུན་ད་རྗེ་བཙུན་མི་ལ་རས་པའི་དེ་ཀུན་སྤང་དེ་ཀུན་སྒྲུབ་གསུངས་འདུག་ཀྱག་པ་ལ། འོ་སྤང་བྱ་དེ་ཀུན་ངས་སྤང་ཚར་ཏེ་མེད། ད་སྤང་བྱ་དེ་ཀུན་སྤང་ང་ཅིག་བསྒྲུབ་བྱ་དེ་ད་ཁོ་ཤུགས་ལ་དམིགས་བསལ་སྒྲུབ་མ་དགོས་ས་ཁོ་རང་ཁོ་རང་ཤུགས་ལ་འགྲུབ་སྟེ་ཡོང་འདུག། ད་དུས་རྟག་ཏུ་སྐྱིད་པ། དེ་ད་ཉེ་རང་བཀའ་དྲིན་ཡིན་ཏེ་གསུངས་པ་སང་བཀའ་དྲིན་ཆེ་ཞུས་ཀྱག། ཞུས་པ་སང་དེ་ནི་རྗེ་བཙུན་ནི་ད་བུ་དེ་ད་ཡིན་ནོག། སྤང་བླང་ཚད་མ་ཞིག་ངོ་མ་ཞིག་དེ་ཟུག་ཞིག་བྱུང་བའི་རྣལ་འབྱོར་པ་ཟུག་ཞིག་ཡིན་ན་ནི་དུས་ནམ་ཡང་ཁོ་བདེ་ཞིང་སྐྱིད་པ་དང་། དེ་ནི་དེ་ཟུག་ཞིག་སྤང་བྱ་དེ་ཀུན་ཅི་ཞག་ད་སྤང་བྱ་དང་བསྒྲུབ་བྱ་དེ་ཀུན་ད་ཅིག་ཚད་ནང་བཞིན་ཅིག་མ་བྱུང་ན་ནི་དེ་ནི་རྣལ་འབྱོར་པ་དེ་དེ་མ་སྡུག་བསྔལ་མྱོང་ཅེས་ཤན་ཅིག། དེ་སོང་པ་སང་བདེ་སྡུག་ཤན་འབྱེད་དེ་ད་བདེ་སྡུག་དབྱེ་བ་ང་ད་ཤན་འབྱེད་ཟེར་ན་ང་ད་བདེ་སྡུག་དབྱེ་བ་པེ་ཅི་ཟེར་ཕི་ཡ་སྤང་བླང་དེ་རྒྱལ་ལ་ཅིག་ཤེས་དགོས་ས་ནོག་ཟེར་ཏེ་དེ་ནི་བདེ་སྡུག་ཤན་འབྱེད་དེ་མགུར་ཞིག་གསུང་བ་མཛད་ཀྱག། ད་བདེ་སྡུག་ཤན་འབྱེད་ཟེར་ན་བདེ་སྡུག་ཁོ་བདེ་བ་ཅི་ཡིན་སྡུག་བསྔལ་ཅི་ཡིན་ཟེར་མཁན་པོ་དེ་ད་དབྱེ་བ་ཕྱེ་ཅེས་སི་མགུར་ཞིག་གསུང་བ་མཛད་ཀྱག། རང་ངོ་རང་གིས་ཤེས་ན། གནས་ལུགས་དོན་དང་ལྡན་པའི་རྣལ་འབྱོར་ནམ་ཡང་བདེ། འཁྲུལ་པའི་རྗེས་སུ་འབྲངས་ན་སྡུག་བསྔལ་སྦྲེང་སྐྱེད་བྱེད་པའི་ཆོས་པ་ནམ་ཡང་བདོག། ད་གསུངས་འདུག་ཨ། རྣལ་འབྱོར་པ་གང་དེ་བདེ་ནོག་ཟེར་ན་རང་ངོ་རང་གིས་ཤེས་ནས་གནས་ལུགས་དོན་དང་ལྡན་པ་དེ་རྣལ་འབྱོར་པ་དེ་སྐྱིད་པོ་ཡོང་ནོག། དེ་འཁྲུལ་པའི་རྗེས་སུ་འབྲངས་ཏེ་སྡུག་བསྔལ། འོ་དེ་ནི་ཅིག་ཕྲེང་བ་ནང་བཞིན་སྐྱེད་པ་དེ་ནི་ནམ་ཡང་དེ་ཙོགས་སི་ཆོས་པ་ནམ་ཡང་སྡུག་བསྔལ་ཡོང་ནོག་ཟེར་ཏེ། ད་དེ་ཙོགས་སོགས་ཚང་མ་རེ་རེ་བཞིན་གསུངས་ཏེ་འདུག་ཨ། མ་བཅོས་ངང་ལ་བཞག་ན་འགྱུར་མེད་རང་སར་དག་པའི་རྣལ་འབྱོར་ནམ་ཡང་བདེ། བྱུང་ཚུལ་རྗེས་སུ་འབྲངས་ན་ཆགས་སྡང་རང་གར་སོགས་པའི་ཆོས་པ་ནམ་ཡང་བདོག། སྣང་བ་ཆོས་སྐུར་རྟོགས་ན་རེ་དོགས་ཐེ་ཚོམ་ཆོད་པའི་རྣལ་འབྱོར་ནམ་ཡང་བདེ། བབ་ཅོལ་ཐོ་ཅོར་བྱས་ན་ཆོས་བརྒྱད་མགོ་མ་ནོན་པའི་རྣལ་འབྱོར། ཆོས་བརྒྱད་མགོ་མ་ནོན་པའི་ཆོས་པ་ནམ་ཡང་བདོག། ཐམས་ཅད་སེམས་སུ་ཤེས་ན་ཅིར་སྣང་གྲོགས་སུ་ཁྱེར་བའི་རྣལ་འབྱོར་ནམ་ཡང་བདེ། མི་ཚེ་ཡེངས་ལ་བསྐྱལ་ན་འཆི་ཁར་འགྱོད་པ་སྐྱེ་བའི་ཆོས་པ་ནམ་ཡང་བདོག། རྟོགས་ཚད་ཁོང་དུ་ཆུད་ན་གནས་ལུགས་རང་ས་ཟིན་པའི་རྣལ་འབྱོར་ནམ་ཡང་བདེ། འདོད་པ་ཁོང་དུ་བཅུག་ན་དུང་དུང་ཤམ་ཤམ་བྱེད་པའི་ཆོས་པ་ནམ་ཡང་བདོག། མཚན་མ་རང་སར་གྲོལ་ན་ཉམས་མྱོང་རྒྱུན་ཆད་མེད་པའི་རྣལ་འབྱོར་ནམ་ཡང་བདེ། ཐ་སྙད་ཚིག་ཕྱིར་འབྲངས་ན་སེམས་ལ་ཐག་ཆོད་མེད་པའི་ཆོས་པ་ནམ་ཡང་བདོག། འཇིག་རྟེན་བྱ་བ་བཏང་ན་ཆེད་འཛིན་གཟའ་ཟླ་བྲལ་བའི་རྣལ་འབྱོར་ནམ་ཡང་བདེ། འབྲས་བུ་སྡུག་གསོག་བྱས་ན་བུད་མེད་གཉེན་འདུན་སྐྱོང་བའི་ཆོས་པ་ནམ་ཡང་བདོག། ཞེན་པ་ནང་ན་ལོག་ན་ཐམས་ཅད་སྒྱུ་མར་རྟོགས་པའི་རྣལ་འབྱོར་ནམ་ཡང་བདེ། གཡེང་བའི་ལམ་དུ་ཞུགས་ན་ལུས་ངག་བྲན་དུ་བཀོལ་བའི་ཆོས་པ་ནམ་ཡང་བདོག། བརྩོན་འགྲུས་རྟ་ལ་ཞོན་ན་ཐར་པའི་ས་ལམ་བགྲོད་པའི་རྣལ་འབྱོར་ནམ་ཡང་བདེ། ལེ་ལོའི་སྒྲོག་ཏུ་ཚུད་ན་འཁོར་བའི་གཏིང་རྡོ་བྱེད་པའི་ཆོས་པ་ནམ་ཡང་བདོག། ཐོས་བསམ་སྒྲོ་འདོགས་ཆོད་ན་ལྟད་མོ་སེམས་ལ་ལྟ་བའི་རྣལ་འབྱོར་ནམ་ཡང་བདེ། ཁས་ལེན་ཆོས་ལ་བྱས་ན་སྤྱོད་ལམ་སྡིག་ལ་བྱེད་པའི་ཆོས་པ་ནམ་ཡང་བདོག། རེ་དོགས་ཐེ་ཚོམ་ཆོད་ན་གཉུག་མ་རྒྱུན་ཆད་མེད་པའི་རྣལ་འབྱོར་ནམ་ཡང་བདེ། སྣ་ཐག་མི་ལ་བྱིན་ན་ངོ་སྲུང་མཐུན་འཇུག་བྱེད་པའི་ཆོས་པ་ནམ་ཡང་བདོག། ཆེ་དགུ་རྒྱབ་ཏུ་བསྐྱུར་ན་རྟག་ཏུ་ལྷ་ཆོས་བྱེད་པའི་རྣལ་འབྱོར་ནམ་ཡང་བདེ་གསུངས་ཀྱག། འོ་ད་བདེ་སྡུག་དེ་ཙོགས་སེ་དེ་ནི་བདེ་སྡུག་དབྱེ་འབྱེད་དེ་བདེ་སྡུག་ཤན་འབྱེད་དེ་འོ་ད་མགུར་དེ་གསུངས་པ་སང་དེ་ནི་ལན་སྒོམ་རས་པ་ལ་སོགས་པའི་ད་དེ་ཀ་རྫོགས་ཏེ་ཡོད་ཀ་ནས་དེ་ནི་སྦྱིན་བདག་འོ་སློབ་མ་ཚང་མ་དེ་ནི་བློ་སྐྱེད་ཆེན་མོ་ཐོབ་ཀྱག། དེ་ནི་དེ་ཀ་ཚོགས་ཏེ་ཡོད་ཀ་ནས་ཚང་མ་དགའ་མགུ་ཡི་རངས་ཏེ་དེ་ནི་མཉམ་བཞག་ཕྱག་རྒྱ་ཆེན་པོ་དེ་ལ་དེ་ནི་མ་གཡོས་པ། དེ་ དེ་ནས་དེ་ཟུག་ཞིག་བརྩོན་འགྲུས་དྲག་པོ་བཅོས་ཏེ་དེ་ནས་སྒོམ་ཐུབ་མཁན་དེ་ཟུག་ཞིག་བྱུང་ཀྱག། དེ་ནས་ད་མཉམ་བཞག་ཕྱག་རྒྱ་ཆེན་པོ་ལས་མ་གཡོས་པའི་ནུས་པ་དང་དེ་ན་ཙོགས་ལ་ད་རྗེས་ཐོབ། མཉམ་བཞག་དང་རྗེས་ཐོབ་ཟེར་གཉིས་ཟེར་ཀྱག། མཉམ་བཞག་ཕྱག་རྒྱ་ཆེན་པོ་ལས་མ་གཡོས་པའི་ནུས་པ་དང་རྗེས་ཐོབ་སྒྱུ་མ་ལྟ་བུའི་སྣང་བ་སྡིག་སྤོང་། དེ་ནས་དགེ་བ་སྒྲུབ་པ་ལ་བརྩོན་པ་དེ་ཟུག་ཞིག་ད་དེ་ག་འཛོམས་དེ་ག་ནས་ཚང་མ་མི་ཚང་མ་དེ་ཟུག་ཞིག་གྱུར་ཀྱག། འོ་ད་དེ་བོ་ད་ཅི་ཡིན་ན་ཞུ་ན་དེ་ནས་ལན་སྒོམ་རས་པ། འོ་ད་དེ་ཟུག་ཞིག་གྱུར་ཏེ་གང་ལྟར་ད་ལན་སྒོམ་རས་པ་ཟེར་མཁན་ཁོང་རྗེ་བཙུན་མི་ལ་རས་པ་དེ་ནི་དམིགས་བསལ་ལས་ད་ཐུགས་ཤིན་ཏུ་མཉེས་པོ་མཛད་མཁན་ནི་དེ་ནི་སློབ་མ་ཞིག་ཡིན་ཚུགས། དེ་དེ་ཙམ་མ་ཡིན་པ་དག་ས་དེ་ལན་སྒོམ་རས་པ་ཞུས་མཁན་པོ་ཁོ་རང་ཡུལ་དེ་དྭགས་པོ་ཟེར་ས་ནས་ནོག་པ། དེ་སོང་པ་སང་དྭགས་པོ་རིན་པོ་ཆེ་དང་ཁོང་གཉིས་ཀ་མཆེད་གྲོགས་ཙོགས་ཤིག་ཡང་ཡིན་ཚུགས། འོ་ད་དེ་ད་གང་ལྟར་ལན་སྒོམ་རས་པའི་སྐོར་དེ་ང་ད་ཞུས་ཚར་ཏེ་ནོག། དེ་ནི་ད་ང་ད་རྗེ་བཙུན་མི་ལ་རས་པའི་རྣམ་ཐར་ནང་ནས་ད་གལ་ཆེ་ཤོས་ཅིག་ཡིན་ནོག། ང་ད་ཐང་པ་སྒམ་པོ་པའི་སྐོར་དེ། ད་ཐང་པ་སྒམ་པོ་པའི་སྐོར་ཟེར་ན་དེ་ནི་དྭགས་པོ་རིན་པོ་ཆེ་ཞུས་ན། འོ་ད་བཀའ་བརྒྱུད་ཀུན་གྱི་གཙུག་རྒྱན་སྒམ་པོ་པ་ཟེར་ཏེ་ང་ད་བཀའ་བརྒྱུད་པ་ཚང་མའི་ཆུ་མགོ་ལྟ་བུ་ཙོགས་ཏེ་དྭགས་པོ་རིན་པོ་ཆེ་བཞུགས་ཟེར་ནོག། ད་ཁོང་ཡང་སྐོར་དེ་ང་ད་ཞུ་ཅེས་སི་འོ་དུས་ལ་བབ་སྟེ་ཡིན་ཅེས་འདུག། དེ་ད་ཁོང་ཡང་སྐོར་དེ་ཞུས་ན་ད་མི་ལ་རས་པ་ཁོང་དེ་ནི་སློབ་མ་དེ་ནི་སློབ་མའི་ནང་ནས་དེ་ནི་མཆོག་ཏུ་གྱུར་པ་སྒམ་པོ་པ་ཁོང་ག་ཟུག་ཡིན་ནོག་ཞུས་ན་དེ་ནི་བླ་མ་མར་པ་ཁོང་གི་དེ་ནི་རྗེ་བཙུན་མི་ལ་རས་པ་ཁོང་རང་དེ་ནི་རྨི་ལམ་ཀ་བཞི་མ་ཟེར་ཏེ་ཀྱག། འོ་དེ་དེ་ནི་བརྡ་སྤྲོད་ཟ་ནས་དེ་མགུར་རི་ནང་གསུངས་ཏེ་ཀྱག་པ། འགྲན་གྱི་དོ་མེད། དེ་ལ་སློབ་མ་དེ་ནི་འགྲན་གྱི་དོ་མེད་ཞིག་ཡོང་ཟེར་ཏེ། ད་དེ་འགྲན་གྱི་དོ་མེད་དེ་དེ་ལ་སློབ་མ་ཞིག་ཡོང་ཟེར་མཁན་པོ་སྒམ་པོ་པ་གསུངས་ཏེ་ཀྱི་འདུག་ཨ། ད་དེ་མགོ་མ་ཁོ་རང་འོ་རྗེ་བཙུན་མི་ལ་རས་པ་བླ་མ་མར་པ་ཁོང་དེ་ནི་ཀ་བ་བཞི་དེ་ལུང་བསྟན་སལ་ཟེར་ནས་ད་དེ་ཟེར་ནས་ལུང་བསྟན་ཏེ་ཀྱག། དེ་ནི་དེ་ཙམ་མ་ཡིན་པ་ཡང་ཡི་དམ་རྡོ་རྗེ་རྣལ་འབྱོར་མ་ཡང་ལུང་བསྟན་ན་མཛད་དེ་ཀྱག། ག་ཟུག་ལུང་བསྟན་ཏེ་ཀྱག་ཟེར་ན། རྗེ་བཙུན་མི་ལ་རས་པ་ཁྱོད་རང་དེ་ནི་གྲུབ་ཐོབ་25་ལ་སོགས་པ་དང་ཉི་ཟླ་སྐར་གསུམ་ལྟ་བུའི་དེ་ནི་བུ་སློབ་ཚང་མའི་ནང་ནས་ད་དྭགས་པོ་རིན་པོ་ཆེ་དེ་ཉི་མ་ལྟ་བུའི་མཆོག་ཏུ་གྱུར་པ་དེ་ཚོ་ཞིག་དེ་ནི་རྗེ་བཙུན་རྡོ་རྗེ་རྣལ་འབྱོར་མའི་ལུང་བསྟན་སལ་ཏེ་ཀྱག། དེ་ན་གཙོ་བོ་དེ་ནི་ང་དང་བདག་ཅག་གི་སྟོན་པ་ཡང་དག་པར་རྫོགས་པའི་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པས་ཀྱང་དེ་ནི་མདོ་ཏིང་ངེ་འཛིན་རྒྱལ་པོ་ལ་སོགས་ཏེ་དེ་ནི་སྤྱིར་བཏང་ནས་ཐེག་པ་ཆེན་པོའི་མདོ་མང་པོ་ནས་ལུང་བསྟན་ཁོང་ད་སྐྱོད་དུ་ནོག་ཟེར་ཏེ་ལུང་བསྟན་མང་པོ་བགྱིས་འདུག། དེ་ནི་ཁྱད་པར་དུ་དེ་ནི་སངས་རྒྱས་བཅོམ་ལྡན་འདས་གསུང་མཁན་ནི་སྙིང་རྗེ་པདྨ་དཀར་པོའི་མདོ་ཟེར་མཁན་དེ་ནང་ནས་འོ་ག་ཟུག་ལུང་བསྟན་ཏེ་ཀྱག་ཟེར་ན། སངས་རྒྱས་བཅོམ་ལྡན་འདས་སི་ཀུན་དགའ་བོ་ཟེར་ཏེ། ཀུན་དགའ་བོ་ཟེར་མཁན་པོ་ད་ཁོང་རང་ནོ་ཡིན་མཁན་མ་ནི། ཁོང་རང་ནོ་ཞིག་ཡིན་ཀྱག་ཀ་ན། འོ་ད་ཀུན་དགའ་བོ་ཟེར་ཏེ་ཨ་ནནྡ་ཟེར་དོ་རྒྱ་གར་སྐད་ན། འོ་དེ་ཡང་འབོད་དེ་ཀུན་དགའ་བོ་ང་འདས་ནས་མ་འོངས་པའི་དུས་ན་བྱང་ཕྱོགས་ཀྱི་རྒྱུད་དུ་དགེ་སློང་འཚོ་བྱེད་ཅེས་བྱ་བ། ད་དགེ་སློང་འཚོ་བྱེད་ཟེར་ན་ད་ས་དྭགས་པོ་རིན་པོ་ཆེ་གསུངས་ཏེ་ཀྱི་འདུག། ད་ཅི་ཟེར་ན་ད་དྭགས་པོ་རིན་པོ་ཆེ་ཁོང་ཨ་ཟུག་གི་རོགས་པ་ལྷར་བཅས་དེ་སོང་པ་སང་དགེ་སློང་འཚོ་བྱེད་ཟེར་འདུག། དགེ་སློང་འཚོ་བྱེད་ཅེས་བྱ་བ་སྔོན་གྱི་རྒྱལ་བ་ལ་ལྷག་པར་བྱ་བ་བྱས་པ། སངས་རྒྱས་བརྒྱ་སྟོང་མང་པོ་ལ་བསྙེན་བཀུར་བ། དགེ་བའི་རྩ་བ་བསྐྱེད་པ། ལྷག་པའི་བསམ་པ་བསྐྱེད་པ། ཐེག་པ་ཆེན་པོ་ལ་ཡང་དག་པར་ཞུགས་པ། སྐྱེ་བོ་མང་པོ་ལ་ཕན་པ་དང་བདེ་བའི་ཕྱིར་ཞུགས་པ། མང་དུ་ཐོས་པ། བྱང་ཆུབ་སེམས་དཔའི་སྡེ་སྣོད་འཛིན་པ། ཐེག་པ་ཆེན་པོའི་བསྔགས་པ་བརྗོད་པ། ཐེག་པ་ཆེན་པོ་ཡང་དག་པར་རབ་ཏུ་སྟོན་པ་ཞིག་འབྱུང་བར་འགྱུར་རོ་ཟེར་ཏེ། འོ་ད་འུ་ཟུག་གི་དགེ་སློང་ཞིག་དེ་ནི་བྱང་ཕྱོགས་པ། བྱང་ཕྱོགས་ཟེར་ན་ང་དང་བོད་ཕྱོགས་པ། དེ་ཚོ་ཞིག་འབྱུང་ཡིན་གསུངས་ཏེ། འོ་ད་དེ་ཚོ་གི་ལུང་མ་གསལ་པོ་བསྟན་ན་མཛད་དེ་འདུག་སངས་རྒྱས་བཅོམ་ལྡན་འདས་སི། དེ་གསུངས་པ་སང་ད་དེ་ལུང་བསྟན་མཁན་ནང་བཞིན་དེ་ནི་ད་ཅི་ཟེར། སྙིགས་མ་ལྔ་བདོ་བའི་དུས་སུ་དེ་ནི་བྱང་ཕྱོགས་ཁ་བ་ཅན་ང་དང་བོད་ལ་དེ་ནི་ཁོང་རང་མཚན་ལ་དེ་ནི་དྭགས་པོ་ལྷར་བཅས་ཟེར་ཏེ། ད་མགོ་མ་ཁོང་རང་ གྲྭ་པ་མ་བཅོས་སང་སྔ་ལ་ལྷར་ཇི་ཞིག་ཡིན་ཀྱག་པ། སྨན་པ་ཨམ་ཆི་ཅིག། དེ་ནས་གང་ལྟར་ཁོང་ཚོ་ལ་ད་དྭགས་པོ་ལྷར་ཇི་ཞིག་གང་ལྟར་སྲིད་པ་གསུམ་ན་དེ་ནས་དེ་ཚོ་གྲགས་པ་ཞིག། འོ་སྙན་པའི་བ་དན་གཡོ་བ། ས་བཅུ་རྟོགས་པ་མངོན་དུ་མཛད་པའི་བྱང་ཆུབ་སེམས་དཔའ་སེམས་དཔའ་ཆེན་པོ། འོ་ད་དེ་རྗེ་བཙུན་མི་ལ་རས་པ་ཁོང་རང་ཡིན་ཀྱང་དེ་ནི་འོད་གསལ་ལི་ངང་ནས་གཟིགས་པ་སང་ཏིང་ངེ་འཛིན་གྱི་བྱིན་རླབས་མཛད་དེ། དེ་ནི་ཐུགས་ཀྱི་སྤྲུལ་པས་ད་ཁོང་རང་ཐུགས་ཀྱི་སྒོ་ནས་དེ་ནི་སྤྲུལ་པ་ཞིག། ད་ཐུགས་ཀྱི་སྒོ་ནས་མི་རིགས་སྤྲུལ་ཏེ་དེ་ནི་དྭགས་པོ་རིན་པོ་ཆེ་བསྐུལ་ཏེ། དེ་ཚོ་ཚིག་དོན་རྒྱ་དང་གསུངས་པ་སང་ཐུགས་ཀྱི་སྤྲུལ་པས་བསྐུལ་ཏེ་དེ་ནི་རྗེ་བཙུན་མི་ལ་རས་པའི་སྐུ་མདུན་ན་མཇལ་སླེབས་ཀ་ནས་ལོ་རྒྱུས་དེ་ཟུག་ཞིག་ཡོད་ཀྱག། དེ་ནི་ད་དེའི་རྫོགས་སུ་དེ་ནི། འོ་དེ་ནི་རྗེ་བཙུན་མི་ལ་རས་པ་སྐུ་མདུན་དུ་སླེབས་ཏེ་དེ་ནི་ཅེ་དེ་ཀ་སྒོམ་ཉམས་ལེན་མཛད་དེ་དེ་ནི་སངས་རྒྱས་སི་བསྟན་པ་འོ་ཉིན་མོ་ནང་བཞིན་མཛད་དེ་དེ་ནི་སེམས་ཅན་ཐམས་ཅད་ལ་དེ་ནི་བླ་ན་མེད་པའི་སེམས་ཅན་ཐམས་ཅད་དེ་ནི་བླ་ན་མེད་པའི་བྱང་ཆུབ་ལ་འགོད་པར་མཛད་པས། འོ་ད་དེ་ནི་དྭགས་པོ་རིན་པོ་ཆེ་ཁོང་གི་རྣམ་ཐར་རྒྱ་མཚོ་ལྟ་བུ་ཞིག་དེ་ཚོ་ཞིག་ཡོད་ན་ཡང་ད་རྒྱ་མཚོ་ལྟ་བུའི་ནང་ནས་ཆུའི་ཐིགས་པ་ཙམ་ཞིག་ཟེར་ན། དེ་ནས་ད་ཁོ་རང་ཡིན་རྗེ་བཙུན་མི་ལ་རས་པའི་རྣམ་ཐར་ཁོ་རང་ན་གསུངས་འདུག། འོ་ད་དེ་ཚོ་ཞིག་ཟེར་ན་དེ་ནས་འོ་དེ་ལྟ་བུའི་བདག་ཉིད་ཆེན་པོ་དྭགས་པོ་རིན་པོ་ཆེ་ཁོང་ཡང་ད་སྐུ་འཁྲུངས་སའི་ཡུལ་དེ་ནི་བོད་དི་ཡུལ་གཉལ་གྱི་སེ་བ། གཉལ་གྱི་སེ་བ་ལུང་ཟེར་ས། གདུང་དེ་གདུང་རུས་དེ་སྙིབ་ཟེར་མཁན་ཅིག་ཡིན་ཅིག། ད་ཅི་སྙིབ་ཟེར་མཁན་ཅིག། གདུང་རུས་དེ་ད་རུས་དེ་རིགས་དང་རུས་ཟེར་དུ་རྒྱ་དེ་སྙིབ་ཟེར་མཁན་ཅིག་ཡིན་ཅིག་འདུག། དེ་ནི་ཁོང་རང་ཡབ་དེ་ནི་ལྷར་རྗེ་ཞིག་ཡིན་ཚུགས། ལྷར་རྗེ་ད་ཨམ་ཆི་ཞིག་ཡིན་ཚུགས། ལྷར་རྗེ་འུ་ཚོ་དགའ་བར་རྒྱལ་པོ་ཟེར་ཏེ། དེ་ནི་ཡུམ་དེ་ནི་ཡང་ལ་ས་བསམ་གཏན་སྒྲོལ་མ་ཟེར་ཏེ་ད་བརྗོད་ཅི་འདུག་པ། ཁོང་གཉིས་ཀྱི་སྲས་ལ་དེ་ནི་འཁྲུངས་ཏེ་ཅི་འདུག། ད་ཁོང་གཉིས་ཀ་སྲས་གཉིས་ཡོད་ཅི་འདུག། གཉིས་ཡོད་མཁན་ནང་ནས་ད་ཁོང་རང་ཆེ་ཙོགས་ཡིན་མཁན་མ་ནི་ཅི་འདུག་ག་ན། དེ་སོང་པ་སང་ཁོང་རང་མཚན་ལ་དེ་ནི་སྟོན་པ་དར་མ་གྲགས་བརྗོད་ཅི་འདུག་པ། སྟོན་པ་དར་མ་གྲགས། ཡབ་འཇིག་རྟེན་འདུན་མ། ད་དག་ས། འོ་ད་གང་ལྟར་ཁོང་ཡབ་ད་ཅི་ས་ལྷར་རྗེ་འུ་ཚོ་དགའ་བར་རྒྱལ་ཡོད་མཁན་པོ་ད་འཇིག་རྟེན་ནི་འདུན་མ་མ་མཁས་པ་ཅིག་འདུག་ཨ། འོ་ད་སང་དེ་ནི་ཁོང་རང་ག་སྐྱོད་ན་དེ་སི་དེ་ནི་ཁྲི་སྟེང་སྐྱོད་པ་སང་དེ་ནི་དྭགས་པོ་རིན་པོ་ཆེ་ཁོང་རང་ཡང་དེ་ནི་འཇིག་རྟེན་ནི་འདུན་གྲོས་ཀྱང་མཁས་པ་མཁྱེན་མཁན་ཅིག་འདུག། དེ་ནི་ཁོང་ད་དགུང་ལོ་15་ཙམ་ཆ་ཟ་ནས་དེ་ནི་སྔགས་རྙིང་མ་བ་ཡིན་མཁན་ད་དེ་ཚོ་གི་སློབ་མ་ཞིག་སྐུ་མདུན་དེ་སློབ་གཉེར་མཛད་མཁན་ཅིག་འདུག། ད་གང་ལྟར་རྙིང་མའི་ཆོས་ལ་སློབ་གཉེར་མཛད་ཀྱག། སློབ་སྦྱོང་མཛད་ཀྱག། དེ་ནས་སྙིང་པོ་སློབ་གཉེར་མཛད་དེ་སློབ་གཉེར་ཅི་མཛད་ཀྱག་ཟེར་ན་རྩ་རྒྱུད་གསང་བ་སྙིང་པོ་དང་ཧེ་རུ་ཀ་དཀར་པོ་ཞི་ཁྲོའི་རྒྱུད་ཐུགས་རྗེ་ཆེན་པོ་དྲ་བ་འཛིན་པའི་རྒྱུད་ལ་སོགས་ཏེ་དེ་ནས་རྙིང་མའི་ཆོས་སྐོར་མང་པོ་སློབ་སྦྱོང་མཛད་དེ་འོ་དེ་འུན་ཚང་མ་ཐུགས་སུ་ཆུད་ད་མཛད་ཀྱག། དེ་ནས་དྭགས་པོ་རིན་པོ་ཆེ་ཁོང་རང་ཡང་ཕ་ཆོས་དེ་ད་སྨན་ཡིན་ཀྱག་པ། སྨན་ཡིན་སྐོར་དེ། འོ་ཡིན་པ་སང་དེ་ནི་སྨན་ཡན་ལག་བརྒྱད་པ་ལ་མཁས་པའི་མཆོག་ཏུ་གྱུར་པ་དེ་ཚོ་ཞིག་གྱུར་ཀྱག། དེ་ནས་དགུང་ལོ་22་ཆ་ཟ་ནས་དེ་ནས་ད་ཡུལ་ཁོང་རང་ཡང་ཡུལ་དེ་ན་དེ་ནས་དབང་ཆེ་བའི་དེ་ནས་ད་དབང་ཆེན་མོ་ཡིན་མཁན་ནི་ཅིག་དཔོན་པོ་ཡི་ཚོགས་ཤིག་ཡོད་ཚུགས་པ། རྗེ་དཔོན། རྗེ་དཔོན་ཞང་དར་མ་འོ་ཞུ་ཅི་འདུག་ད། འོ་ད་དེ་སི་སྲིང་མོ་དེ་ནས་ཅིག་མཁའ་འགྲོ་མའི་མཚན་དང་ལྡན་པ་འོ་ད་དེ་ཟུག་ཞིག་ཡོད་ཚུགས། དེ་བུ་མོ་དེ་དེ་ནས་ཁོང་རང་ཅི་ཟེར་ད་ཁབ་ཏུ་མནའ་མ་བཞེས་ས་མཛད་དེ། དེ་ནས་ཁོང་གཉིས་ཀ་ད་སྲས་མིང་སྲིང་གཉིས་འཁྲུངས་ཀྱག། དེ་ནས་ནམ་ད་ཞག་ཅིག་དེ་ནས་ ཁོ་རང་ད་སྲས་བུ་ཚ་བུ་མོ་གཉིས་ཟེར་ཀྱག། འོ་བུ་དེ་ཤི་སོང་མཁན་ཅིག། བུ་དེ་ཤི་སྟེ་བུ་དེ་འདས་ཏེ་དེ་ནི་གང་ལྟར་དུར་ཁྲོད་ལ་རོ་སྐྱེལ་ལ་སོང་ཀྱག། རོ་སྐྱེལ་ཏེ་ཡོང་ཅིག་བུ་མོའང་ཤི་རེ་མི་ཚུགས། ཡང་ལོག་སོང་ཟེར་ནས། དེ་ནས་ཡང་བུ་མོ་རོ་སྐྱེལ་ཏེ་དེ་ནས་ཡང་ཞག་ཁ་ཅིག་ནས་འོ་ཁོང་རང་ཡང་དེ་ནས་མནའ་མ་ད་ཟེར་ན་གསང་ཡུམ་ཟེར་ན་འོ་ཁོང་ཡང་དེ་ནས་དེའི་ལོ་ལ་དེ་ནས་ནད་ཧྲན་ཏེ་འབྱར་ཏེ་ནད་སོག་པོ་ཞིག་འབྱར་ཏེ། དེ་ནས་སྨན་དཔྱད་ཅི་ཞིག་བཅོས་ན་རིམ་གྲོ་ཅི་ཞིག་བཅོས་ན་ཡང་མ་ཕན་ཀྱག། མ་ཕན་ན་དེ་ནས་ཡུན་རིང་པོ་དེ་ནས་གང་ལྟར་མ་ཟད་ན་འདུག་སྟེ་ཟུག་ཡོང་ཀྱག། ཟུག་ཡོང་སྟེ་ད་ཤི་ཆད་ཐུག་ཀྱག། ཤི་ཆད་ཐུག་པ་ཅིག་དེ་ནས་ཡིན་ནའང་ད་ཅིག་ཤི་གི་ཤི་གི་ཅན་བྱེད་པ་ཤེས་མི་ཚུགས་པ། མེད་པ་སང་དེ་ནི་ད་དྭགས་པོ་རིན་པོ་ཆེ་ཁོང་ད་དེ་མནའ་མའི་ཁོང་རང་མནའ་མའི་དེ་ཉེ་སྒོ་ས་དེ་ནི་ད་ཅིག་ད་མཚན་འབུམ་མཚན་འབུམ་ལ་སོགས་པ་ད་ཅིག་ཡི་གེ་བི་གི་ཁུ་ཕི་ཡི་གེ་བི་གི་སི་ལ་བཙུགས་པ་དེ་ཉེ་སྒོ་ས་ད་དེ་དེ་ནི་ཁོང་ཡང་ད་ཐུགས་བསམ་ཐུགས་དགོངས་ལ་ཅི་བསམ་ཀྱག་ཟེར་ན། ད་ཡི་ངའི་མནའ་མ་བོ་ལུས་གཟུགས་སོག་པོ་ཞིག་རིད་པ་ཞིག་སྐྱོ་མོ་ཞིག་མ་ནི་ད་ཅི་ཤི་མི་ཤི་མ་ནི་ཐེ་ཚོམ་མེད་མཁན་ཅིག་དེ་ཟུག་ཞིག་གྱུར་ན་ཡང་ལུས་སྐྱོ་མོ་ཨ་ལ། ཡིན་ན་ཡང་ད་རུང་མ་ཤི་ཡ་ད་ཅེས་པོ་ཅི་ཡིན་པས་ན་ཡི་ཅི་གི་ཆགས་ཟེར་ཅི་འདུག་དངོས་པོ་ཞིག་གི་ཆགས་ཟེར་ཅི་འདུག་བསམ་སྟེ། དེ་ནས་ཁོ་རང་མནའ་མ་ཟེར་ཀྱག། ཁོ་རང་མནའ་མ་དྲིས་ཀྱག། དེ་ནས་ཅི་དྲིས་ཀྱག་ཟེར་ན། ད་གང་ལྟར་ཁོང་མ་དྲིས་ཟེར་ང་ལ་ད་ཁོང་ཡང་ད་ཅི་གསུངས་ཀྱག་ཟེར་ན། ད་འདུ་བྱེད་འཁོར་བའི་མཚན་ཉིད་མ་གོ་ག་ནས་དེ་ནས་སེམས་ཅན་ཚང་མ་འོ་བརྒྱལ་ཆེན་མོ་འདུག། བདེ་བ་མེད་པའི་དེ་ནས་འཁོར་བ་འདའ་ཅེས་ཅོ་ཅེས། དེ་ནས་འདའ་ཅེས་ཅོ་ག་ནས་དེ་སེམས་ཅན་ལུ་ཉོན་རི་མོ་ཉེ་འབྲེལ་རྨི་ལམ་ལྟ་བུ་ལ་དེ་ནས་གདུང་སེམས་བཅོས་ཏེ་འཁྲུལ་བའི་སེམས་ཅན་འདི་ཀུན་མཐོང་བས་དེ་ནས་ང་སྣང་བ་སྐྱོ་བ་རག། དེ་ནས་ཁྱོད་རང་ད་ལུས་ཟུངས་ཨ་ལ་ཁྱོད་རང་གཟུགས་པོ་ཨི་ཙོགས་སེ་དེ་ནས་པ་སོག་པོ་སྐྱོ་མོ་ཞིག་ཆ་ན་ཡང་དེ་ནས་ཁྱོད་རང་མི་ཤི་ཅེས་པོ་ཅི་ག་ཁྱོད་རང་ཆགས་ཏེ་ཡིན་ཅེས་འདུག། ད་ཁྱོད་རང་ཅི་བྱ་ཕྱིའི་ཡུལ་ཕི་ལོག་གི་ད་ཡུལ་ལ་ཆགས་ན་ནི་ངས་དགེ་འདུན་ནི་སྡེ་བཙུགས་ཏེ་བོར་རིན། ནང་ངི་ནོར་ལ་ཆགས་ན་ནི་དེ་ནི་དགེ་འདུན་ལ་བསྙེན་བཀུར་དང་འོ་སྐྱེ་བོ་ཀུན་ལ་དེ་ནི་སྦྱིན་པ་གཏོང་སྟེ་དེ་ནི་ནང་ངི་ནོར་ཀུན་དགེ་བ་ཆ་བཅུག་ཡིན། དེ་ནས་སྤྱིར་བཏང་ནི་ད་ཅི་སུ་ཡིན་ནའང་དེ་ནས་ཆགས་རྒྱུ་མེད་ཀྱག་ཨ་ལ། ཆགས་རྒྱུ་གང་ལའང་མེད་ཀྱག། ང་དང་གཉིས་ཀ་ཡིན་ནའང་དེ་ནས་སྨོན་ལམ་མེད། སྔོན་གྱི་སྨོན་ལམ་མེད་དབང་གིས་དེ་ནས་ང་དང་ཐང་ཅིག་ང་དང་གཉིས་ཀ་འཛོམས་ཏེ་ནོག། ད་ཁྱོད་རང་དེ་ནས་ལས་ངན་པའི་དབང་གིས་ཁྱོད་རང་ན་ཚ་ཨི་ཙོགས་སོག་པོ་ཞིག་བྱུང་སྟེ་ནོག། དེ་སོང་པ་སང་ད་ཅིག་ཁྱོད་རང་སྡུག་པོ་ཆ་ཅེས་ཤིག་མ་ནི་མི་ནུག། དེ་ནི་སྤྱིར་བཏང་ད་ཁྱོད་རང་གསོན་ན་ཡང་འདྲ་ཁྱོད་རང་ཤི་ན་ཡང་འདྲ་ད་ང་ཙོགས་སེ་ཡིན་ན་ནི་ཆོས་ཤིག་མ་བཅོས་ན་མ་ནི་ཐབས་མེད་ར་གསུངས་ཀྱག། གསུངས་པ་སང་དེ་ནི་ཁོང་རང་མནའ་མ་དེ་སེ་དྭགས་པོ་རིན་པོ་ཆེ་ཡང་ཞུས་ཀྱག། ང་ཡིན་ན་ད་ལྟ་རང་ཤི་ནའང་ཤི་ཆོག་ཆོག་ཙོགས་ཤིག་ཡིན་པ། ཡིན་ནའང་མི་ཤི་ཅེས་པོ་ང་རང་ཡང་དེ་ནས་ཡུལ་གྱི་ཟས་ནོར་དེའི་ཀུན་ལ་ཆགས་ཏེ་མ་ཤི་དེ་ཚོས་འདུག་སྟེ་མན། འོ་ང་ཡུལ་ལའང་ཆགས་མེད་ར་ནོར་ལའང་ཆགས་མེད་ར། འོ་སུ་ཆགས་ར་ཟེར་ན་ལྷར་གྱིས་ཁྱོད་རང་ཆགས་ར་ཟེར་ཙོགས། ད་དྭགས་པོ་རིན་པོ་ཆེ་ཁྱོད་རང་ཆགས་ར། ད་ཁྱོད་རང་ད་ང་ཤི་རེ་དེ་ནས་ཁྱོད་རང་དེ་ནས་འོ་བུ་མོ་མི་ཐོབ་ཅེས་མནའ་མ་མི་ཐོབ་ཅེས་ཟེར་དཀའ་ངལ་ད་མ་ནི་མེད་ཀྱག། དེ་ཙམ་མ་ཡིན་པ་ངའི་ཨ་ཅོ་ཟེར་ཡང་ཁྱོད་རང་ངི་ཁྱོད་རང་ཕའི་མནའ་མ་བཙལ་ཏེ་བཏང་ནོག། ཡིན་ནའང་ད་སྤྱིར་བཏང་ནས་ང་དང་རང་དེ་ནི་འཁོར་བའི་ཁྱིམ་ཐབ་བཟུང་ཅེས་པོ་མ་ནི་སྐྱིད་པོ་ཞིག་མ་ནི་མི་ནུག་ག་ལ། ད་འཁོར་བའི་ཁྱིམ་ཐབ་བཟུང་ཡིན་འདུག་ཅེས། འོ་མག་པ་མནའ་མ་བཅོས་ཏེ་དེ་ནི་ཕྲུ་གུ་རིགས་བཅོས་ཏེ་གང་ལྟར་ཁྱིམ་ཐབ་བཅོས་ཁྱིམ་པ་ཞིག་བཅོས་ཏེ་འདུག་ཅེས་པོ་མ་ནི་སྐྱིད་པོ་ཞིག་མི་ནུག། དེ་སོང་པ་སང་ད་ལྷར་གྱིས་ཁྱོད་རང་སྙིང་ནས་ཆོས་གཤའ་མ་ཞིག་ཨ་ན་སེམས་གཏིང་ནས་ཁོ་རང་ཆོས་རྣམ་པར་དག་པ་ཞིག་ མཛད་རོགས་ཅིག་ཟེར་ཏེ། འོ་དེ་ནི་གནམ་མི་དེ་ཚོ་དྭགས་པོ་རིན་པོ་ཆེ་ཞུས་ཀྱག། འོ་དེ་ཚོ་ཞུ་ཡ་ཅིག་དེ་ནི་དྭགས་པོ་རིན་པོ་ཆེ་ཟེར་གསུངས་ཀྱག། ད་ཁྱོད་འོ་ད་དྭགས་པོ་རིན་པོ་ཆེ་གསུངས་ཀྱག། ད་གལ་ཏེ་ཁྱོད་རང་ཅིག་ཟུར་མོ་བོ་རྒྱལ་ན་ཡང་ང་ལ་གཟུགས་པོ་བོ་སོས་ན་ཡང་ནད་རྒྱལ་ན་ཡང་དེ་ནི་ཁྱོད་རང་དུ་མ་ནེ་འབྲལ་ཕོད་ཅེས་མེད་རག། འོ་གལ་ཏེ་ཁྱོད་རང་ཤི་ན་ཡང་ཆོས་ཁོ་ན་མ་གཏོགས་ཆོས་ཅོ་ཅེས་ཤིག་མ་གཏོགས་པ་གི་བུ་མོ་གཞན་མ་ཞིག་མནའ་མ་ཁྱོང་ཅེས་ཙོགས་དེ་ཟུག་མ་ནེ་ཅོ་ཅེས་སི་འདོད་པ་མི་རག། གལ་ཏེ་ཁྱོད་རང་ཡིད་མ་ཆེས་ན་ནི་ངས་མནའ་ཞིག་སྐྱལ་ལ་ཟེར་ཏེ་དྲིས་ཀྱག། དྲིས་པ་སང་དེ་ནི་མནའ་མས་ཞུས་ཀྱག། ད་ཉེ་རང་ཡིན་ད་གཞན་མ་མགོ་སྐོར་བཏང་ཅེས་ཙོགས་རྫུན་བཏང་ཅེས་ཙོགས་མ་ནེ་མེད་ཀྱག། ང་ཡིད་ཆེས་ཡོད། ཡིན་ན་ཡང་ད་རུང་ང་ཡིད་ཆེས་ཅེས་སི་ཕི་ཡ་དེ་ནི་མནའ་ཞིག་སྐྱལ་ན་ད་རུང་ང་ཡིད་ཆེས་ཆེ་སྐྱེ་ཅེས་རག། དེ་སོང་པ་སང་མནའ་ཞིག་སྐྱལ་ལ་མཛད་ཞུས་ཀྱག། ཞུས་པ་སང་དེ་ནི་དྭགས་པོ་རིན་པོ་ཆེ་ཁོང་རང་མནའ་སྐྱལ་ལ་མཛད་དེ་དེ་ནི་དཔང་པོ་ཞིག་དགོས་ཤེས་རག་ཟེར་ཏེ་དེ་ནི་ད་ཁོང་རང་ཨ་ཁུ་ཡིན་ཁན་མ་ནེ་ཨ་ཁུ་དཔལ་བསོད་ཟེར་ཁན་ཅིག་ག་ཚུགས་པ། ཨ་ཁུ་དཔལ་བསོད་དེ་བོ་དེ་ནི་དཔང་པོ་ཨ་བོར་ཏེ་དེ་ནི་རིན་པོ་ཆེ་གསེར་གླེགས་བམ་ཞིག་གི་ཚུགས་པ། དེ་ཁོང་རང་ཡང་དེ་ནི་ད་གང་ལྟར་དཔེ་ཆ་ཞིག་ཡོད་ཚུགས་གསེར་བྲིས་ཁན་ཅིག། འོ་དེ་ཁོང་རང་ཡང་དེ་ནི་དབུ་ཐོག་ག་བོར་ར་མཛད་དེ་དེ་ནི་མནའ་སྐྱལ་ལ་མཛད་ཀྱག། དེ་ནི་ཁོང་རང་མནའ་མ་དེ་ཟེར་དེ་ནི་དྭགས་པོ་ལྷ་རྗེ་ད་ཁྱོད་རང་ང་ཁྱོད་རང་ད་ཆོས་རྣམ་པར་དག་པ་ཞིག་ཅོ་རུག་ག་མི་ནུག་ཨ་ལ། ཅོ་རུག་ག་ཅོ་མི་ཅོ་ཅེས་ཅོ་སེ་འདུག་ག་མི་ནུག། དེ་ང་ཤི་སྟེ་སྟིང་ནེ་དེ་ནི་ངས་ང་རང་དེ་ནི་དུར་ཁྲོད་དེ་དུར་ཁུང་ནེ་ངས་དེ་ཡིན་ཟེར་ཏེ། དེ་ནི་དྭགས་པོ་རིན་པོ་ཆེ་ཕྱག་ནེ་ལག་པ་ནེ་འཇུས་ཏེ་དེ་ནི་དྭགས་པོ་རིན་པོ་ཆེ་ཞལ་ལ་མིག་ཅེ་རེ་ལྟས་ཏེ་དེ་ནི་མནའ་མ་ཁོ་རང་མིག་ནེ་མཆི་མ་ཁྲུལ་ཞིག་བཏོན་ཏེ་དེ་ནི་དབུགས་ཆད་སོང་ཀྱག། གྲོངས་སོང་ཀྱག། དེ་ནི་ད་དྭགས་པོ་ལྷ་རྗེ་ཁོང་རང་ཡང་དེ་ནི་ཅི་མཛད་ཀྱག་ཟེར་ན་ད་ཁོང་རང་ཡོད་ཁན་ནི་ནོར་ཚང་མ་ཆ་གསུམ་བགོས་སེ་མཛད་ཀྱག། ཆ་གསུམ་བགོས་སེ་མཛད་དེ་ཆ་གཅིག་དེ་ད་ས་ཁོང་རང་མནའ་མ་ད་ཤི་ཁན་དེ་སེ་ཕི་ཡ་དེ་ནི་དགེ་རྩ་བཏང་མཛད་ཀྱག། དེ་ནི་མནའ་མའི་ཕུང་པོ་དེ་མེ་ལྷ་ལ་ཕུལ་ཀྱག། རུས་པ་བོ་དེ་ནི་ཚ་ཚ་བཏབ་སྟེ་མཆོད་རྟེན་བཞེངས་ཏེ་དེ་ནི་འོ་དེ་མཆོད་རྟེན་བོ་ཇོ་མོའི་མཆོད་རྟེན་ཟེར་ཏེ་དེ་ནི་མིང་ཐོགས་ཁན་ཅིག་འདུག། དེའི་མཆོད་རྟེན་བོ་དག་ས་མཇལ་རྒྱུ་ཡོད་ཅེ་འདུག། གཉལ་ཟེར་སའི་ལུང་པ་དེ་ནི་དག་ས་མཇལ་རྒྱུ་ཡོད་ཅེ་འདུག། དེ་ནི་ད་ནོར་ནང་ནེ་ཆ་གཅིག་དེ་དགེ་བའི་རྒྱུན་ལ་བཙུགས་པ་མཛད་ཀྱག། དེ་ནི་ཆ་གཅིག་དེ་དྭགས་པོ་རིན་པོ་ཆེ་ཁོང་རང་དེ་ནི་ཆོས་སྒྲུབ་ཟ་ནེ་ཆོས་རྒྱགས་ཀྱི་ཕི་ཡ་བོར་ར་མཛད་ཀྱག། ད་ཨི་ཁ་ང་ད་བོར་ས་ན་ང་ད་ཚར་ཅེས་ཤིག་མི་ནུག་ཡིན་ལ་ཆ་ཚང་ཞུས་ན་ནི། འོ་ད་གང་ལྟར་ཆ་གསུམ་བགོས་ཏེ་ཆ་གཅིག་དེ་ནི་ཁོང་རང་མནའ་མའི་ཕི་ཡ་བཏང་མཛད་ཀྱག། ཆ་གཅིག་དེ་དགེ་རྩ་བོར་ར་མཛད་ཀྱག། ཆ་གཅིག་དེ་ཁོང་རང་དེ་ནི་ཁོང་རང་ཆོས་རྒྱགས་ཀྱི་ཕི་ཡ་བོར་ར་མཛད་ཀྱག། ཡ་ཇུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། གསུངས་པ་ནང་བཞིན། དེ་ནི་ང་དང་དགེ་བའི་རྩ་བ་ཅི་དང་ཅི་ཞིག་བསགས་ཡོད་ན་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡོངས་སུ་བསྔོ་བར་བགྱིའོ་བསམ་སྟེ་བསྔོ་བ་མཛད་ཡ་ཇུ།